ሰላምትና ትብጽሓኩም ትረኢ መቕርብ እንደቀኩም በርናምጅና ተባዕለ ህለየኩም ሓይሳመት ተቐብለት ቴሌቪዝዮን ኤርትርያ ለትለይኮ ኣኽባር ቀድም ገልኩም ሰልፍሄ ለዓባይ ርእሱም። 24 መዋጥን ብኮሮና ቫይረስ ከም ሓመው እኩድ ሃላ። እቲ ኣምር ምህነት ፊራሮ ብዙሕ ከም ገብኣት ሸርሓ። እቲ ወሓይዝ ነዳፈት ትግል ትግባል ይካት ቀደመት። ሕኩመት ሲንጋፖር መዳርስ ክምሰል ዳብዕ ሓበረት። ቅዋት ካርጅ ምን ሊብያ ግልፍ ገሮሊ ካት ቀደመት። ምደት ረያም ዲብ ሸቅል ሓለፎት መደረት ክምሰል ቡ ተአመረ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም 17 ማዮ ዲብ መራክዝ ኩልኩል አቃሊም ጋሽ ባርካ ግብለት በሐር ቀያሕ ምግብ ወግብለት በገብአ ፍሑስ ላቦራቶሪ 24 መዋጥን ኮሮና ቫይረስ ራክቦም ክም ጸንሐ እኩድ ሀላ። ህቶም ህይ 11 ዲብ አቅሊም ጋሽ ባርካ፣ በህለት ስስ ዲብ ኡም ሐጀር፣ ሰለስ ዲብ ባርንቱ፣ ኦሮት ዲብ ስነይ፣ ኦሮት ህይ ዲብ አዴበራ፣ ስስ ዲብ ዐሰብ ግብለት በሐር ቀያሕ፣ ሐምስ ዲብ አስመረ አቅሊም ምግብ ክምሰልሁመ ክልኦት ዲብ ሰንዓፈ አቅሊም ግብለት ክልኩላም ምና ለጸንሐው ቶም። እሊ ክእነ ዲብ እንቱ ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 14 ዲብ አቅሊም ግብለት በሐር ቀያሕ፣ ሰማን ህይ ዲብ አቅሊም ምግብ እብ ዓመት 22 መዋጥን እንደ ሐየው እስክ መሳክቦም ልትሳርሖ ዲብ ህለው፣ ወድ 99 ሰነት ምን አቅሊም ምግብ ወወድ 78 ሰነት ምን አቅሊም ዐንሰባ እብ ዓመት ክልኦት መዋጥን ሞተው። እብ አሳስ እሊ እብ ዓመት ዕልብ ለኮሮና ቫይረስ ለሐመው መዋጥኒን አስክ እለ ዮም 3868 ባጽሕ ሀላ። 3676 ምን እሎም እንደ ሐየው ለትሳርሐው፣ 14 ለሞተው፣ 178 ህይ አስክላ ዲብ ስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት 17 ማዮ ሰነት 2021። ባቅዕ አካዴሚ ወአምር ምህነት ለተዓንደቀ አጅያል እግል ለህሌ፣ እት ለሐልፈ ሰኖታት ሕርየት ፊራሮ ብዙሕ ክምሰል ገብአ ትሸርሐ። እሊ ለከስስ ተቅሪር ሀላ ምን መንሱር ዑስማን። ባቅዕ አካዳምያይ ወአምር ምህነት ለተዓንደቀ አጅያል እግል ጃሀዞት፣ እት ለሐልፈ ሰኖታት ሕርየት ፊራሮ ገዚፍ ክም ገብአ ትሸርሐ። እብ አሳሰ ወሳይቅ ውዛረት ተዕሊም ሕኩመት ኤረትርያ፣ ኩሉ መዋጥን አብካት ድሩስ እግል ልርከብ፣ እት ክል ድጌ ሐተ ረውደት፣ እት 3 ኪሎ ሜትር ሐተ እስብዳልየት፣ እት 5 ኪሎ ሜትር ሐተ ምግባይት ደረጀት፣ እት 10 ኪሎ ሜትር ሐተ ናይ ካልኣይት ደረጀት፣ ኩልያት ወመዳርስ ቴክኒክ ህዬ፣ ክመ አሀምየቱ እግል ለህሌ እብ ለፈግረ ስታቲባት፣ አብካት ከደማት ምህሮ እስክ ብሩር እግል አውሰዖቱ እብ ለትወቀላት ከደማ ዲቡ። እት ሰነት 1971 እት አቅሊም ምግብ 44፣ እት አቅሊም ጋሽ በርካ 50፣ እት አቅሊም ዐንሰባ 56፣ እት አቅሊም ግብለት 31፣ እት አቅሊም ቅብለት በሐር ቀያሕ 21፣ እት አቅሊም ግብለት በሐር ቀያሕ 12፣ እብ ዓመት 215 መዳርስ ወሐተ ኩልየት ክምሰልሁመ፣ 200,000 ለኢበጽሖ ደረሳ ክም ዐለው ለወሳይቅ ለሐብር። ሐቆ ሕርየት እሊ እግል ልትበደል እብ ለትነሰአ ምስዳር፣ እትሊ ወቅት እሊ እት አቅሊም ምግብ 152፣ እት አቅሊም ጋሽ በርካ 306፣ እት አቅሊም ዐንሰባ 153፣ እት አቅሊም ግብለት 304፣ እት አቅሊም ቅብለት በሐር ቀያሕ 172፣ እት አቅሊም ግብለት በሐር ቀያሕ 54፣ እብ ዓመት 703 ናይ እብትዳእየት፣ 259 ናይ እብትዳእየት ወምግባይት፣ 25 ናይ እብትዳእየት ምግባይት ወካልኣይት ደረጀት፣ 61 ናይ ምግባይት ደረጀት፣ 38 ናይ ምግባይት ወካልኣይት ደረጀት፣ 45 ናይ ካልኣይት ደረጀት፣ 10 አብያት መዳርስ ቴክኒክ፣ ክምሰልሁመ ስስ ኩልያት፣ እብ ዓመት 1174 መአሰሳት ድራሰት ክም ህላ፣ ዐደድ ደረሰ ህዬ ዝያድ 800,000 ባጽሕ ክም ሀላ ለሐብሬ ተአፍህም። ለዲብ መድረሰት ዋርሳይ ይከአሎ ናይ 12 ፈስል ድራሰቶም እንደ አትመመው፣ ኩልየት ለለሓብር ንቃጥ ለኢአምጸው፣ ዲብ መርከዝ ተእሂላት ምህነት ሳዋ ወዐዲ ሀሎ እብ ምህናት አሽቃል ሐጺን ወዕጨይ፣ ቀየሶት፣ ስዋገት ወአስነዮት ማሽኔሪታት፣ ንዛም አትባረዶት፣ ረከቦት ወወቲድ አላት ጣቀት ጸሓይ፣ ዐማር ሐርስ፣ ተዋብ ንዋይ ወብዕድ ተእሂላት ክም ነስኦ እበ ገብአ ጅህድ፣ እግላ ከሳር ስፍር ለልብል ሀደፍ እግል ልትመም ወበራምጅ ብናእ ወጠን እብ ለትደቀባ እግል ልትፈዐል ዶር ክም አግዳ ለወሳይቅ ወዴሕ። እምበል እሊ፣ እብ ለትፈናተ አስባብ ምን ዐግሎ ድራሰት ራይማም ለጸንሐው መዋጥኒን እብ በርናምጅ አብደዮት ቅዌት ክም ደርሶ እንደ ገብአ፣ እትሊ ወቅት እሊ ዐደድላ ቅዌት ለአብደው መዋጥኒን እብ ደረጀት ወጠን 85 ምእታይት ክም በጽሐ እሙር ሀላ። እካወላደታት ግምጃ ታሪኽ ሪሙ፣ ሕሉም ወፍዩ ጸናቒቑ ዓቕሙ፣ ዝተረግፈ ሽሻይ ዝነጠበ ደሙ፣ ንዋያ ከይጠፍእ ከይኩለፍ ዕማሙ። እት ወሓይዝ ለትትለከፍ ግማመት እት ሒን ከረም ዲብ ከዛናት ክስሐ እግል ትሰብብ ወተርቅ እግል ትውደ ሰበት ቀድር፣ ስካን ወእዳራት ወራታት ነዳፈት እግል ልነዝሞ ሊካት ቀደመት። እት ፈርዕ ማይ ናይ አቅሊም ምግብ መስኡል ፈርዕ ማይ ርሱሕ ጆሜትራ ዮሃንስ ሙሉ፣ እት መዲነት አስመራ ምዴርየት ጎዳይፍ ለሀላ መሰል እንደ ነስአ፣ እግል ኤሪናታ ለሀበያ ሐብሬ፣ ለወደግ አስክ ከዛን ማይ ነፍሒ ሰበት ልትሓበር፣ ስካን ዲብለ ወደግ ግማመት እግል ኢልልከፎ ወዔብ ክምሰልቱ አሸረ። ለዲብ እንክር ግብለት መዲነት አስመራ ድዋራት ቀሓውታ፣ ገጀረት፣ ሸሪከት ቢራ፣ ኤክስፖ፣ ባርጅማ ወሃይዌይ ወሰምበል ለለሐልፍ ወደግ፣ ምነ ዲብ ከዛን ማይ ነፍሒ ለልትሓበር ክምሰልቱ ሐቆለ ሸርሐ፣ ሸዐብ ነዳፈት ለወደግ ዲብ አድመኖት ወመዓወነቱ እግል ለአተርድ ትፋና። እብ ጽልመት እንደ ተሓባዕካ፣ ዲብ ዐባይ ላቶም አወድግ ፌሸት ርሱሕ ወእት ሸዋርዕ ለልትገሐፎ እግል ክርዐቶም፣ ሙዴርያት ወእዳራት ደዋይሕ መራቀበት ወጂበት እግል ሊደው አትፋቀዳ። እት ሙዴርየት ጎዳይፍ ሙዲር እዳረት ደዋይሕ ማይ ዓይኒ አሰይድ ተወልደ ዘወልደ ህዬ፣ ግማመት እግል ዳፍዖት ዋርድየት አምዕል ምንማ ወደው፣ ጽልመት እንደ ትነፈዐው ለገብእ አከይ ውዳይ ክም ሀለ ሐቆለ ሸርሐ፣ እሊ እግል ልትከረዕ ምስላ ለትከስሳ ጀህት መፋሀመት ገብእ ክምሰል ህሌት ሸርሐ። ዲብ መዲነት አስመረ ዝያድ 100 ጎሓፍ ለልትከረ ዲቡ ባዶኒታት ግማመት ለረፍዐ ሰለስ መካይን፣ ዲብ አብያት እንደ ደውራ ግማመት ለጀመዐ ሰብዕ መካይን ክምሰልሁመ፣ ዲብ ነዳፈት ድዋር ለትፈረረያ ዝያድ 900 አንሳት ክም ሀለያ ወሳይቅ ፈርዕ ወነዳፈት አቅሊም ምግብ ለሐብር። ደረሳ፣ ሙደርሲን ወሸቃላ ኩልየት ተጃረት ወዕሉም እጅትማዕየት እብ መናሰበት 15 ማዮ ወጠንየይት አምዕል ገማል ዲብ ሐረት ለኩልየት ወራታት ሸቅል ወደው። ዲብላ ኩልየት ዝያድ 80,000 ዕጨይ ክም ሀላ ለሐበራ፣ ዲብ ቀድያት ደረሳ መስኡል ክደማት እጅትማዕየት መምህር መብራህቶም ለትነዘመ ሸቅል አተላላይ ናይላ ክል ሰንበት ንኢሽ ለወድው ወራታት ክምሰልቱ ሸርሐ። መሻርከት እብ ጀህቶም፣ እት ሐረት ለኩልየት ለኢትሸተለ አካናት እግል ልሽተሎ በርናምጅ ክም ቦም ሐቆለ ሸርሐ፣ ሰዳይት አላት እግል ትግባእ እግሎም ህዬ ጠልበው። ስካን እዳረት ደዋይሕ ጸረት ሙዴርየት ግንዳዕ ዲብ ሕፍዘት ማይ ወትርበት እብ ዓመት ወወራታት አክረት ወአሸረዐት ክምሰልሁመ፣ አስነዮት ምን ዐዶም እስክ ግንዳዕ ለልአቴ 8 ኪሎ ሜትር ጽርግያ ረድምየት ለረከዘ አሽቃል ኬዋ ወደ ህለው። እት ክል ምዕል 150 ነሐር አዳም እት ልትፈረር እት አውርሐት ማርስ ወአብሪል ለልትሐመድ ወራታት ክምሰል ሸቃ፣ ኤሪና መቃብለት ለወዴት ምስሎም መሻርከት ሐበረው። ምን ጸረት እስክ ግንዳዕ ለትነስእ ጽርግያ ረድምየት እት አምዕላይት መንበርሆም መሻክል ሰብብ ክም ጸንሐት እንደ ሸርሐው ሄኒ፣ እብ ለገብአ ዲበ አትሳናይት ለወክድ እሊ እግል ሐረከት አዳም ወመዋሰላት ለትናስብ ጋብአት ክምሰል ህሌት ሐበረው። እዳረት ደዋይሕ ጸረት መድረሰት እብትዳእየት ወእስብዳልየት ለትበና ዲበ ሐተ ምን 17 እዳራት ደዋይሕ ሙዴርየት ግንዳዕ ተ። ሓይሳም መተቅብለትና ሐቆላ መትዓደይት አኽባር ካርጅ። ሕኩመት ሲንጋፖር፣ ገሽለት ሐዳይስ ጅንስ ኮቪድ 19 ዲብ አጀኒት ልትረአ ሰበት ሀላ፣ ምን ለመጽእ 28 ማዮ መዳርስ እግል ትድባእ ክምሰልቱ ሕብረት ሀሌት። ለእግል ሰልፍ መረት ዲብ ህንድ ለሰጀለ ሐዲስ ለለዐደ ጅንስ ኮቪድ 19 ብዝሓም አጀኒት እት ሕሙም ክም ሀለ ሕኩመት ሲንጋፖር ተሐብር። 5.7 ሚልዮን ሸዐብ ለባ ሲንጋፖር ዐደድ ሕማም ኮቪድ 19 ዝያድ 61,000 በጽሕ እት ሀላ ለሞተው ላኪን 31 ሌጣ ቶም። እሊ ክእና እንደ ሀላ ብዝሓት ድወል ኤውሮጳ ገሽለት ኮቪድ 19 እግል ራቀቦት ዋድያቱ ለጸንሐያ ሐዝር ናይ አርሀዮት ምስዳር ነስአቶ ሀለያ። ብሪጣንያ፣ ስፓንያ፣ ግሪክ፣ ደኒማርክ፣ ስዊዘርላንድ ወቤልጁም ሐዝር ሐረከት ወደብ መአሰሳት እብ አርሀዮት ምን ብዕዳት ድወል ኤውሮጳ ለመጽኦ ሙሳፍሪን ሕዱዳተን እግል ልፍትሓ መዳለያይ ወድያ ሀለያ። ዲብ ሊብያ ፍሩራም ለህለው ቅዋት ካርጅ ወሙርተዝቀት ዴሽ እምበል ሽሩጥ እግል ልፍገሮ መነዝመት ምጅልስ ቅራን እት ዮም 16 ማዮ እብ ድግማን ልኢካ ቀደመት። ህሌወት ለቅዋት ካርጅ እት ወርሕ ኦክቶበር ናይ ሰነት 2020 ለትበጽሐ እትፋቅ አብጠሮት ዘብጥ ለከይድ ክምሰልቱ ለመነዘመት ሸርሕ። ዲብ ሊብያ ዝያድ 20,000 ሙርተዘቃ ዴሽ ናይ ቅዋት ካርጅ ዕስኩራም ክም ህለውቱ ለልትአመር። ምን ሰነት 2011 ዲብ ሊብያ ገብእ ለሀላ እብ ሕልፍ ኔቶ ለትሰዳ መትአታታይ ዐሳክር ካርጅ ለአግደ ሰበብ ናይ እሊ ክሉቅ ለሀላ ኢመስኩበት ዓም ክምሰልቱ ተቃሪር ሸርሖ። መደት ረያም ዲብ ሽቅል ሓለፎት ለትፈናተው ቄትለት ላቶም ሕማማት ክም ሰብብ፣ እብ መዓወነት መነዘመት ዓፍየት እዲና ወመነዘመት ሽቅል እዲና ለገብአ ሕፍዝ ሐዲስ ሐበረ። እብ አሳስ ለሕፍዝ፣ እት ሳምን ዝያድ 55 ሰዓት ዲብ ሽቅል ትሩድ ለገብኦ፣ ምስል ናይ ልብ ለትጻበጠ ሕማማት እግል ልሕመሞ መቅደረት ውቅል ክም ህሌት እሙር ሀላ። ለዛሂረት ዲብ ቻይና፣ ጃፓን ወአውስትራልያ ብዝሐ ዲብ ትትረአ ክም ጸንሐት ለሐበረ ለሕፍዝ፣ እት ዕምር 35 እስክ 40 ለህለው ሸቃላ ዝያድ ክም ልደመሮ አፍሀማ። እት ሰነት 2016 ብዝሐ ሽቅል ለሰበበዩ፣ ምስል ልብ ለልትጻበጥ ሕማማት 745,000 ነፈር ክም ሞተው ዲብላ ተቃሪር ሽሩሕ ሀላ። ሓይሳም መተቅብለትና አኽባር ዲብላ ተሀም ሀላ ወምስላ ታርፍ ለሀላ በራምጃትና ንሓድገኩም።